ပါ။ တေးခေါင်းတစ်ပုဒ် တောင်းဆိုလို့ပါ။ ကျွန်တော့်နာမည်ကတော့ ဟိန်းဇော် ဖြစ်ပါတယ်။ လသာ လမ်း 20 မှာ နေပါတယ်။ မြောက်ဦးကနေပြီးကေ မြောက်ဦးက တစ်ဖက်သား ရှိနေရရေ မိန်းမရှင်တစ်ယောက်ပါ။ မြောက်ဦးမှာ တစ်ဖက်သား ရှိနေရရေ မိန်းမရှင်တစ်ယောက်ပါ။ အဆိုတော် ဇီရို သီဆိုထားရေ Minecraft ဆိုရေ တေးခေါင်းရှင်ကို တောင်းဆိုလို့ပါ။ ကျေးဇူးပြုပြီးကေ လွှင့်ပေးပါနော်။ ခံစားချက်နဲ့ တိုက်ဆိုင်နေလို့ပါ။ နောက်ပြီးကေ သူ့ကိုလေးတောင်းနေပြီးကေ တဝက်တဝက် ချစ်ရေအကြောင်းလေးကို ပြောပေးပါဆိုပြီးကေ လသာ လမ်း 20 မှာ ရှိရေ နေရေနေပြီးကေ ကိုဟိန်းဇော်က မြောက်ဦးက ရှိနေရရေ ချစ်သူရှင်ကို သူက တဝက်တဝက် ချစ်ကြောင်းလေးကို ပြောပေးပါဆိုရေ အကြောင်းကို ဇီရို သီဆိုထားရေ Minecraft ဆိုရေ တေးခေါင်းရှင်နဲ့ တောင်းဆိုပေးကြပါတယ်။ ခံစားနားထောင်ကြည့်ကြပါမယ်။ တာလီစွာပါ။ ဖရူဆိုရေ မောင်မြတ်ဝမ်းရှေ့ ညောင်သာရေ ခရီးလမ်းရှေ့နဲ့ တရီရီ လမ်းလျှောက်ထွက်လာသူ မြောက်သူငယ်လို ခရီးတစ်ချက်မှ ဆွဲလန်းမင်းပြဲ သူနှုတ်ခမ်းနဲ့ သူအပြုံးရှေ့ ပန်းချီဆရာတော် ရှုံးပြီးလောက်တဲ့ မောင်က တော်အောင်နဲ့ သမီးလား တကောင်းကောင်းနဲ့ မောင်နောက်ကမေရာ ငါမလိုက်လို့ ညဘက်တိုင်းလေ အိပ်မပျော်ပါ မောင်ကမသိနိုင် မောင်စိတ်နဲ့ ရူရာပိုပြန်လာ ငါနှလုံးသား မောင်က စိုးမိုးထားသူရာ စာနာပေးပါ ဖုန်းပြောင်းကြီး စိုက်ဆိုဖို့လား မောင်ငါကို ပဲပေးဖို့လား တွေ့အောင်နဲ့ ငါမရူတပိုင်းရာ မောင်ငါကို မချိုင်နိုင်ဆိုစကား မောင်ငါကို ရောင်းပေးဖို့လား တစ်ဖက်သား ချိုင်ရူမုံခိုင်လို့ပါ မောင်တယောက်တည်း လပါရတော့ ဘာကြီးအောင် မောင်နဲ့တူတဲ့ရှောင်း တွေ့ထားရင် နားတဲ့ကပါတဲ့ ဖက်ကြောင်မင်း ငါလက်လိုက် ဒုက္ခဆိုလေး ကွန်ပြတွေ့လေ တွေ့ဘူးပြ ကြမနေကြ ရရဒိုက်က မောင်တော့ရှိကေ ရောင်းဆိုင်ပြ တိတ်ခက်မီ ကားလုံးကားဆို ဘေးဘေးထားပါ သူတို့စကား မောင်မယုံကေ ငါအရှိတ်က မောင်တယောက်ရာ ကိုပေါ်ပဲ တဆုံးတိုက်ဒီ အာဒန်အင်းဝလာမနိုင်ကေ ရိုမရယူတဲ့ ငါချိတ်တာရ တက်တာကြီး အချက်ကီးလင် ခါနဲ့တွေ့ကေ လက်ဖြတ်ခံမယ် ခန်းစုပြ စိတ်ကမပြကေ မျက်နှာညှို့ဖို့ ငါမလို့ လာဝေး လာမောင်ကြီးပဲ တင်တီလောင်လို့ ဆန်းရီဆက်ပဲ အီးမရစီမယ် ရိုမတောင်ကြီး တက်တီထားပဲ မောင်ကို ရှိတ်ကို ငါကတိပို့ရ အရှိတ်စိတ်မင်ကေ ပေါ်ဝဲ ဘရာဇီး ကောင်သူတက်တော့ ရှိတ်နမငယ် ရှိတ်တဲ့ ရှိတ်တဲ့ စကားက ပရောလို့ ကောက်ဖန်များက ရိုမလာလီကေ တစ်ဖက်သား ရှိတ်နဲ့ ရူရာပို့ပဲ ဒီလူရှိတ်ကို နားလေးပါဝေး စာနာမှုတမေတရောနဲ့ နာကရှိတ်ပါ တင်ဆောင်ချောင်းရ မုတ်ထဲမေတရ ကိုးစားကမ်းမေ လက်ရှုံးဆက်ပဲ ရောင်းဆက်လိုက်ဝေး ဖုန်းပြောင်းကြီး စိုက်ဆိုဖို့လား မောင်ငါကို ပဲပေးဖို့လား တွေ့အောင်နဲ့ ငါမရူတပိုင်းရာ မောင်ငါကို မချိုင်နိုင်ဆိုစကား မောင်ငါကို ရောင်းပေးဖို့လား တစ်ဖက်သား ချိုင်ရူမုံခိုင်လို့ပါ မောင်တယောက်တည်းရာ ဖုန်းပြောင်းကြီး စိုက်ဆိုဖို့လား မောင်ငါကို ပဲပေးဖို့လား တွေ့အောင်နဲ့ ငါမရူတပိုင်းရာ မောင်ငါကို မချိုင်နိုင်ဆိုစကား မောင်ငါကို ရောင်းပေးဖို့လား တစ်ဖက်သား ချိုင်ရူမုံခိုင်လို့ပါ မောင်တယောက်တည်းရာ ရောင်းချရည်လား I need you, I need you. ဖုန်းပြောင်းကြီး စိုက်ဆိုဖို့လား မောင်ငါကို ပဲပေးဖို့လား